ཆོས་གྲོགས་ལྷན་རྒྱས་ཚང་མ་ལ་ཞོགས་པ་བདེ་ལེགས་ཞུས་ཏེ། དེ་ནི་མདང་གི་སྤྱོད་འཇུག་གི་ཕྱག་དཔེ་མཚམས་པོ་ནས་འགྲེལ་བཤད་ཞུ་བ་ཡོད། དེ་ནི་སྤྱོད་འཇུག་གི་ཕྱག་དཔེ་ཁོ་རང་གཟིགས་པ་ཡིན་ན། ཤོ་ལོ་ཀ་བདུན་པ། བསྐལ་པ་དུ་མར་རབ་དགོངས་མཛད་པ་ཡི། ཐུབ་དབང་རྣམས་ཀྱིས་འདི་ཉིད་ཕན་པར་གཟིགས། འདི་ནི་ཚད་མེད་སྐྱེ་བོའི་ཚོགས་རྣམས་ཀྱིས། བདེ་མཆོག་བདེ་བླག་ཉིད་དུ་ཐོབ་པར་བྱེད། ཟེར་དེ་ནི་ཚིག་དུས་རྒྱུན་དུ་ནམ་ཡིན་ན་སྐྱབས་མགོན་རྒྱལ་བ་ཡིད་བཞིན་ནོར་བུའི་བཀའ་ཆོས་རྒྱལ་ལ། དེ་ནི་གསུང་ང་འདུག་ག་ནི་ཚིག་ཅིག་ཡིན་ནོག། ཡི་དོན་དག་པོ་ག་ཟུག་ཞིག་ནོག་ཞུ་བ་མཉམ་པོ་དེ་ནི་དེ་སང་ང་ལ་ང་ཏང་ངི། ད་ང་ཏང་ཐོབ་ག་ནི་མི་ལུས་པོ་ཁྱེར་རེ་ད་རིན་ཐང་མ་མང་པོའི་ཤ་ལས་དེ་ནི་མི་ལུས་པོ་ཐོབ་སྐྱག་ཟེར་ཧ་ལ། མ་དེ་ནི་ང་ཏང་ནགས་བར་དོ་ནམ་སེ་མི་ལུས་པོ་ཐོབ་སྐྱག། ད་དེ་ཙོགས་སེ་མི་ལུས་པོ་དེ་ནི་སྐྱེ་བ་ཕྱི་མ་རྣམས་སུ་ཡང་ཡང་སྐྱར་ཐོབ་ཅེས་སྐོར་ལ་མ་སལ་ཅེས་སེ་ཕེ་སྡིག་པ་སྤོང་དགེ་བ་སྒྲུབ་ཟེར་དོ་ཞུས། འོ་ན་སྡིག་པ་སྤང་དགེ་བ་སྒྲུབ་ཅེས་སེ་ཕེ་ཆོས་ཅི་མཛད་དགོས་སོ་ནོག་ཟེར་ན་བྱང་ཆུབ་ཀྱི་སེམས་པོ་མཛད་དགོས་སོ་ནོག་ཟེར་དོ་ཞུས། འོ་ན་བྱང་ཆུབ་ཀྱི་སེམས་པོ་ཅི་ཕེ་མཛད་དགོས་སོ་ནོག་ཟེར་མཉམ་པོ་བྱང་ཆུབ་ཀྱི་སེམས་པོ་ལ་དེ་ནི་ཕན་ཡོན་མ་མང་པོ་ཡོད་ཀྱག། དེའི་ནང་ནས་ཀྱང་ཕན་ཡོན་དགུ་ཞུས་པ་ཡིན་ན་ཧ་ལ་ད་ཆེ་ཆེ་ཞིག་དགུ་ཞུས་པ་ཡིན་ན། དེ་ནི་བྱང་ཆུབ་ཀྱི་སེམས་དེ་ནི་ང་ཏང་སྦྱངས་པ་ཡིན་ན་ཉམས་ལེན་བཅོས་པ་ཡིན་ན་བྱང་ཆུབ་ཀྱི་སེམས་ལ་སློབ་སྦྱོང་བཅོས་པ་ཡིན་ན་ནི། དེ་ནི་ཙམ་ཞིག་གིས་དེ་ནི་ང་ཏང་སྡིག་པ་ཆེན་མོ་བསགས་དགོས་སེ་ཐུག་སེ་ཡོད་ན་དེ་སྡིག་པ་ཚང་མ་བྱང་ཆུབ་ཀྱི་སེམས་ནི་འདག་ཆ་ནོག་ད། ཡང་དགེ་བའི་ཆོས་དེ་ནི་འདག་ག་མ་ནོག་ཟེར་དོ་ཞུས་ཟེར་ལ། ད་ཕན་ཡོན་གཉིས་པ་ལ་དེ་ནི་དེ་རིང་ཕན་ཡོན་གཉིས་པ་ནོག་པ། ད་དེ་ནི་བྱང་ཆུབ་ཀྱི་སེམས་པོ་དེ་ནི་ང་ཏང་སྦྱངས་པ་ཡིན་ན་ནི་ཞུས་ཏེ་ནོག་ལ། དེ་ནི་ང་ཏང་ནགས་བར་དོ་ཅང་གང་ནམ་མོ་གོ་ས་སྐྱིད་པོ་དང་མཉམ་པོ་བདེ་མོ་དང་མཉམ་པོ་ཧ་ལས། ཨ་ནི་ད་གོ་དན་གོ་དན་ཞིག་དང་དེ་ནི་སངས་རྒྱས་སི་གོ་འཕང་པོ་ཐོབ་ཅེས་ཡོད་ཀྱག་ཟེར་ད་ལྟོ་ཞུ་བ་ཟེར་ཏེ་ནོག་ལ། ལྟོ་ཀ་ཟུག་ནོག་ཞུ་བ་མཉམ་པོ་དེ་ནི་དཔེ་ཆ་ཁུ་རི་ཀ། བསྐལ་པ་དུ་མར་རབ་དགོངས་མཛད་པ་ཡི། ཐུབ་དབང་རྣམས་ཀྱིས་འདི་ཉིད་ཕན་པར་གཟིགས་ཞུ་རུ་ག་ལ། དང་པོ་ལ་བསྐལ་པ་ཞུ་རུ་ག་ལ། ད་བསྐལ་པ་ཟེར་གི་མོ་དེ་ནི་མང་ཆེ་མཁྱེན་ནས་འགྲོ། ད་ང་དང་ང་ཙོགས་མ་མཁྱེན་མཁན་ཡོད་པ་ཡིན་ན། བསྐལ་པ་ཟེར་གི་མོ་ཅི་དང་ལོ་མང་པོ་ཞིག་གི་དེ་ནི་ང་དང་ས་ཡ་མང་པོ་ཞིག་མིང་པོ་བསྐལ་པ་ཞུ་ནོག་པ། ལྟོ་དེ་ནི་གྲོལ་བཏང་པ་ཡིན་ན་དེ་ནི་བསྐལ་པ་ལ་བསྐལ་པ་ཆུང་བ་བར་གྱི་བསྐལ་པ་བསྐལ་པ་ཆེན་མོ་ཟེར་དུ་ཟུག་ཅིག་བྱས་ཀྱག། ད་ང་དང་རྩི་དགོས་ཤེས་དག་ས་ཤེས་དགོས་ཤེས་པོ་བསྐལ་པ་ཆེན་མོ། དེ་ནི་ང་དང་མཁྱེན་དགོས་ས་ནོག་བ་ལ། བསྐལ་པ་ཆེན་མོ་མཁྱེན་པ་ལ་བསྐལ་པ་ཆུང་བ་པོ་མ་མཁྱེན་ན་ཐབས་མེད་ནག། བསྐལ་པ་ཆུང་བ་ཟེར་མཁན་པོ་ག་ཟུག་ཅིག་ནོག་ཞུ་མཉམ་པོ། ད་མི་དེ་ནི་ང་དང་ཚེ་ཚད་པོ། ད་ས་ང་དང་70 80 90ནས་དེ་ནི་ང་དང་གྲོངས་སོང་ཟེར་ནོག་བ་ལ། མང་ཆེ་དེ་ནི་རྒས་འདུག་ན་ནི་མ་དྲག་པོ་ནོག་མ་གཏོགས་དེ་ནི་རྒས་འདུག་མཁན་མ་དཀོན་མོ་ནོག་པ། 80 90ནས་གྲོངས་སོང་ཟེར་ནོག། ལྟོ་སོང་པ་ཟེར་ནི་དེ་ནི་མ་འོངས་པ་ན་དེ་ནི་ག་ལེ་ག་ལེ་ཚེ་འབྲིང་འབྲིང་ཞིག་དང་དེ་ནི་མི་ཚང་མ་དེ་ནི་ཚེ་ལོ་10ཆ་མཉམ་པོ་གྲོངས་ཆ་ནོག་པ། ད་ཚེ་ལོ་10འི་དུས་ཚོད་པོ་སླེབས། ཚེ་ལོ་10ནི་ཡང་དེ་ནི་འཕེལ་ལེན་ཆ་ཆ་ཀྱག་ཟེར་ནོག་ལ། ད་ཡང་དེ་ནི་ད་20 30 40དེ་ཚོ་འཕེལ་ལེན་འཕེལ་ལེན་སོང་སྟེ། ཚེ་ལོ་84000བར་དུ་དེ་ནི་མི་ཞིག་དེ་ནི་ལོ་84000བར་དུ་འདུག་ཆ་ཟེར་དེ་ཚོ་གི་དེ་ནི་ང་དང་དུས་ཚོད་པོ་ཤར་ར་ནོག། འཕེལ་ལེ་10ནས་84000པོ་འཕེལ། 84000ནས་ཡང་དེ་ནི་ཐུར་ལ་ཁྱོང་མཉམ་པོ་10ཚུགས་པ་དེ་ཚོ་ག་འདྲི་སེ་ཆ་ཆ་ཡོད་ཀྱག་ཞུས་ཏེ་ནོག་བ་ལ། དེ་ཙོགས་སེ་དེ་ནི་འཕེལ་ཆ་གཅིག་དང་འགྲིབ་ཆ་གཅིག་གི་དེ་ནི་ད་བསྐལ་པ། གཉིས་ཀ་བསྡོམས་མ་མཉམ་པོ་དེ་ནི་བསྐལ་པ་ཆུང་བ་གཅིག་བརྩིས་ཏེ་ནོག་བ་ལ། དེ་ཙོགས་སེ་20ལ་བར་གྱི་བསྐལ་པ། དེ་ནི་ང་དང་གཅིག། བར་གྱི་བསྐལ་པ་དེ་ནི་ང་དང་བཞི་ལ་བསྐལ་པ་ཆེན་མོ་གཅིག་ཟེར། ད་དེ་ཚོ་དེ་ཟུག་མང་པོ་ཡོད་དེ་ནོག་ལ། ད་བརྩིས་ན་ད་མ་ནི་བརྩིས་མི་ཚར་ཆ་ཅིག་ནོག་པ་ལ། དེ་ཙོགས་སེ་བསྐལ་པ་དུ་མར་ཞུ་མཉམ་པོ་དེ་ནི་བསྐལ་པ་ཆེན་མོ་དུ་མར་ཟེར་མཉམ་པོ་དེ་ནི་མ་མང་པོ་ཟེར། སངས་རྒྱས་བཅོམ་ལྡན་འདས་བསྐལ་པ་ཆེན་མོ་དེ་ནི་དུ་མ་ཟེར་མཉམ་པོ་མ་མང་པོ་གཅིག་ས་མ་ལ་དུ་མ་དགོས་ཏེ་ནོག་པ། ད་སངས་རྒྱས་སི་དེ་ནི་ཐུབ་དབང་རྣམས་ཀྱིས་ཅི་མཛད་ཀྱག་ཟེར་མཉམ་པོ་བསྐལ་པ་གྲངས་མེད་གསུམ་དུ་ཧ་ལ། དེ་ནི་བསྐལ་པ་ཆེན་མོ་གྲངས་མེད་གསུམ། བསྐལ་ཆེན་གྲངས་མེད་གསུམ་ལ་དེ་ནི་འགྲོ་བ་སེམས་ཅན་ཐམས་ཅད་ལ་དགོངས་སེ་ཟེར་ནོག། བསམ་སེ་ཟེར་ནོག་ཧ་ལ། དགོངས་པ་མཛད་དེ་འགྲོ་བ་སེམས་ཅན་ལ་དམིགས་ཏེ་དེ་ནི་ཐུགས་བསྐྱེད་མཛད་ཀྱག། སངས་རྒྱས་ས་མཛད་ཀྱག། དེ་ནི་ཚོགས་བསགས་མཛད་དེ་ནོག་པ། དེ་ནི་དེའི་དུས་ཚོད་པོ་ལ་ཅི་དེ་ནི་སངས་རྒྱས་བཅོམ་ལྡན་འདས་ལ་གཟིགས་ཀྱག་ཞུ་བ་མཉམ་པོ་འདི་ཉིད་ཕན་པར་གཟིགས་ཟེར་ཏེ། འདི་ཟེར་མཉམ་པོ་བྱང་ཆུབ་ཀྱི་སེམས། ཉིད་ཟེར་མཉམ་པོ་ཅི་དགོས་ཟེར་ནོག་ཞུ་མཉམ་པོ། དེ་ནི་གཅིག་པོ་ཟེར་ནོག་ལ། འགྲོ་བ་སེམས་ཅན་ཐམས་ཅད་ལ་ནི་བྱང་ཆུབ་ཀྱི་སེམས་གཅིག་པོས་ཕན་འདུག་དགོངས་ཀྱག་ཞུས་ཏེ་ནོག། ནམ་དགོངས་ཀྱག་ཟེར་ན་བསྐལ་པ་གྲངས་མེད་དེ་ནི་ང་དང་བསྐལ་པ་ཆེན་པོ་གྲངས་མེད་གསུམ་མི་རིང་ང་དགོངས་ཀྱག་ཞུས་ཏེ་ནོག་ལ། ལྟོ་ག་ཟུག་ནོག་ཟེར་ན། འདི་ནི་ཚད་མེད་སྐྱེ་བོའི་ཚོགས་རྣམས་ཀྱིས་ཟེར། ད་རྒྱུ་མཚན་གསུང་བ་མཛད་དེ་ནོག་ལ། འདི་ནི་ཚད་མེད་སྐྱེ་བོའི་ཚོགས་རྣམས་ཀྱིས། བདེ་མཆོག་བདེ་བླག་ཉིད་དུ་ཐོབ་པར་བྱེད་ཞུས་ཏེ་ནོག། ག་ཟུག་ཞུས་ཏེ་ནོག་ཞུ་ཉམ་པོ་འདི་ནི་ཟེར་མཁན་པོ་བྱང་ཆུབ་ཀྱི་སེམས་འདི་ནི་ཟེར་ནོག། ཚད་མེད་སྐྱེ་བོའི་ཚོགས་རྣམས་ཀྱིས་ཟེར་ན་སྐྱེ་བོ་དེ་ནི་གྲངས་ལས་འདས་པ། ཚད་མེད་པ་ཟེར་ན་གྲངས་ལས་འདས་པའི་ཚོགས། དེ་ནི་བྱང་ཆུབ་ཀྱི་སེམས་བསྒོམས་ཏེ་སྔན་མ་ནས་དེ་ནི་ང་དང་སངས་རྒྱས་སི་བདེ་མཆོག་ཟེར་མཉམ་པོ་སངས་རྒྱས་སི་གོ་འཕང་པོ་ཐོབ་ཀྱག། བདེ་བའི་མཆོག་སངས་རྒྱས་སི་གོ་འཕང་པོ་ཐོབ་ཀྱག། དག་ས་ཡང་དེ་ནི་བྱང་ཆུབ་ཀྱི་སེམས་དེ་ཟུག་ག་དེ་ནི་ད་སྒོམ་མཁན་པོ་ཡིན་ན་ནི་དེ་ཟེར་ཙོགས་སི་སྐྱེ་བོ་ཚང་མ་ཡང་སངས་རྒྱས་ཏེ་ནི་འདུག་སྟེ་ནོག། མ་འོངས་པ་ན་ཡང་དེ་ནི་ང་དང་བྱང་ཆུབ་ཀྱི་སེམས་ཟེར་མཁན་པོ་དེ་ནི་སྒོམ་པ་ཡིན་ན་ནི་དེ་ནི་སྐྱེ་བོ་མང་པོ་ཡང་དེ་ནི་དེ་ལ་བརྟེན་ནས་སངས་རྒྱས་ས་ནོག་ཟེར་རེ་ད་དོ་ཞུ་བ་ཟེར་ཏེ་ནོག་པ། དོའང་སངས་རྒྱས་ཤེས་པོ་ཡང་དེ་ནི་བྱང་ཆུབ་ཀྱི་སེམས་དེ་ནི་སྒོམས་ཏེ་སངས་རྒྱས་ཤེས་པོ་ཁྱེར་རེ། ནག་བར་དོ་ཅང་གང་ཁུར་མི་དགོས་ས། སྐྱིད་པོ་བཅོས་དགའ་མོ་བཅོས་དེ་ནི་ད་ང་དང་དང་དེ་ནི་སྤེ་ར་ཞུས་པ་ཡིན་ན་དེ་ནི་ཤེལ་ཁང་ང་བཞུགས་སོ་ཕའི་སིཊ་ཀ་བཞུགས་གསོལ་ཇ་འདོན་ནས་འདོན་ནས་ཞིག་དང་སྒོ་དེ་ཞིག་དང་ཧའི་ཟེར་ནས་ཞིག་དང་དེ་ནི་ང་དང་བྱང་ཆུབ་ཀྱི་སེམས་མི་གོ་འཕང་པོ་བྱང་ཆུབ་ཀྱི་སེམས་པོ་བསྒོམས་པ་ཡིན་ན་ནི་སངས་རྒྱས་སི་གོ་འཕང་པོ་ཐོབ་ཐུབ་པ་ནོག། ལས་སླ་མོ་དང་མཉམ་པོ་ཟེར་རེ། བདེ་བླག་ཉིད་དུ་ཐོབ་པར་བྱེད་ཟེར་དེ་ནི་སྐྱིད་པོ་དགའ་མོ་དང་མཉམ་པོ་དེ་ནི་སངས་རྒྱས་སི་གོ་འཕང་པོ་ཐོབ་དགོས་ས་ནོག། ཐོབ་པ་ནོག། ཧ་ལ། ཨ་ནི་བྱང་ཆུབ་ཀྱི་སེམས་དེ་ནི་བསྒོམས་པ་ཟེར་ནི། དེ་ནི་ང་དང་ནག་བར་དོ་ཅང་ནམ་དགོས་ཤ་མེད་ཀྱག། མ་གཞི་ནས་དེ་ནི་སངས་རྒྱས་སི་གོ་འཕང་ཐོབ་པ་ལ་དེ་ནི་ང་དང་ནང་པ་སངས་རྒྱས་པའི་ཆོས་པའི་ནང་ལོགས་ཀ་སངས་རྒྱས་སི་དགོངས་ཤེས་པོ་ལ་དེ་ནི་ནག་བར་དོ་ཅང་གང་ནམ་མི་དགོས་ས་སྐྱིད་པོ་དང་མཉམ་པོ་དེ་ནི་སངས་རྒྱས་སི་གོ་འཕང་ཐོབ་ཅེས། དོ་གསུང་ང་ཟེར་ཏེ་ནོག་པ། དོ་གསུངས་པ་ཟེར་ནི་དེ་ནི་མུ་སྟེགས་པའི་བསྟན་པ་ལས་ཁྱད་པར་དུ་འཕགས་ཤེས་པོ་ཡང་དོ་ཡིན་ནོག་ང་ལ། དོ་གསུངས་པ་ཟེར་ནི་བདེ་མཆོག་བདེ་བླག་ཉིད་དུ་ཐོབ་པར་བྱེད་ཞུ་བ་མཉམ་པོ་དེ་ནི་སྐྱིད་པོ་དགའ་མོ་དང་མཉམ་པོ་སངས་རྒྱས་སི་གོ་འཕང་པོ་ཐོབ་ཡོང་ནོག་ཟེར་རེ་དེ་ནི་ཕན་ཡོན་གཉིས་པ་དོ་གསུང་ང་ཟེར་ཏེ་ནོག་ཡ་ལེ།